ຍໍຫັດຖາ ວັນຕາ ກາບນົບ ຕັນຕີ ເຄົາລົບຄົນຟັງທັງຫຼາຍ ຍາຕິພີ່ນ້ອງເພື່ອນປ້ອງສະຫາຍ ສາລະບັນຍາຍມີຫຼາຍບໍ່ນ້ອຍ ສິລິທຳກຳເມືອງຈາລິລ່ຳຖ້ອຍ ຂໍເຈີນຟັງກ່ອຍເຕີຄັບ ອູ້ຈວນມ່ວນໃຈບໍ່ໄດ້ລີ້ລັບ ສຳນຽງສຽງອັນລ້ານນາ ອະນຸລັກໄວ້ເລື່ອງຂອງພາສາ ເຈີນມວນປະຊາຕົກເໜືອອອກໃຕ້ ເຮົາມາປະກັນທຸກວັນຮືໄດ້ ເວລາ 6 ໂມງຫັ້ນໂມງເຢັນ ເປີດວິທະຍຸເຟສບຸກຮືເຫັນເນີ ຈີບານເຢັນໜໍເນົາ ມີຫຼາຍເລີດລົດເບິດທວນກວນເກົາ ຈວນຮືລະເມົາເອົາໃຈບໍ່ນ້ອຍ ຕັ້ງໂລກຕັ້ງທຳລຳນຳຈາຖ້ອຍ ມີຫຼາຍລີລາສາລະ ສິລິທຳກຳເມືອງເອີ້ນຈາວາທະ ສະດັບກັນໄດ້ເນີນາຍ ອາດຕະມາຂ້ານັ້ນຈັກໄດ້ຂະຫຍາຍ ຂໍ້ຄວາມບັນຍາຍໝົດໃສເປັ່ງປ້ອຍ ເຈີນຟັງເຕີຕົວເຈົ້າບົວກາບຊອຍ ບໍ່ຮືເສຍອັນເວລາ ຂໍເຈີນຟັງໄປກ່ອນລະນາຍເຮີຍ. ຂໍຍົກມື 10 ນິ້ວຖວາຍຄວາມນອບນ້ອມຕໍ່ອົງພະລັດຕະນະໄຕ ອັນມີພະພຸດທະເຈົ້າ, ພະທຳມະເຈົ້າ ແລະ ພະສັງຄະເຈົ້າ ອັນເປັນສະລະນະທີ່ເປິ້ງອັນປະເສີດຂອງຂ້າພະເຈົ້າ ແລະ ພຸດທະສາສະນິກະຊົນທັງຫຼາຍ. ຂໍຖວາຍຄວາມເຄົາລົບມາຍັງພະມະຫາເຖລະ, ພະເຖລານຸເຖລະ, ຄູບາອາຈານເຈົ້າທຸກຕົນທຸກອົງ. ຂໍຈະເລີນພອນມາຍັງສັດທາພຸດທະສາສະນິກະຊົນຄົນດີມີສິນມີທຳທຸກຜູ້ທຸກທ່ານ. ໃນເວລາແລງວັນນີ້ 6 ໂມງແລງເຖິງ 1 ທຸ່ມນະ ເຮົາກໍມາພົບມາປະກັນເຊັ່ນເຄີຍກັບລາຍການສິລິທຳກຳເມືອງ ໂດຍອາດຕະມາພາບພະຄູສິລິທຳມະບັນດິດ ເຈົ້າອາວາດວັດມິ່ງເມືອງມູນ ຕຳບົນພິໄຊ ອຳເພີເມືອງ ຈັງຫວັດລຳປາງ, ຮອງຜູ້ອຳນວຍການນະ ວິທະຍາໄລສົງນະຄອນລຳປາງ. ວັນນີ້ນຳລາຍການສິລິທຳກຳເມືອງນະ ເປັນລາຍການທີ່ນຳເລື່ອງໃກ້ຕົວມາອູ້ກັບສັດທາຍາດໂຍມທັງຫຼາຍນະ ມາອູ້ໃກ້ໃຈຂອງໝູ່ເຮົາທ່ານທັງຫຼາຍນະ ກໍເປັນທຳມະຂອງອົງສົມເດັດພະສຳມາສຳພຸດທະເຈົ້ານະ ມາຊ່ວຍກັນພໍ້ ມາຊ່ວຍກັນຄິດນະ ມາຊ່ວຍກັນຫາຕາງດຳເນີນຊີວິດໃຫ້ມີຄວາມສຸກຍິ່ງໆຂຶ້ນໄປ ມີຄວາມສຸກທຸກເມື່ອທຸກວັນນະ. ວັນນີ້ກໍຕົງກັບວັນພຸດທີ 26 ເດືອນສິງຫາຄົມ ພ.ສ. 2569. ບໍ່ວ່າທ່ານສາທຸຊົນຄົນດີທັງຫຼາຍກຳລັງເຮັດຫຍັງຢູ່ກໍຕາມນະ ນັ່ງພັກຢູ່ທີ່ບ້ານ ກຳລັງກິນເຂົ້າແລງການະ ກຳລັງຂາຍຄົວຢູ່ກາ ກຳລັງຂັບລົດຂັບລາຢູ່ກາ ຫຼືວ່າກຳລັງນັ່ງນອນຟັງວິທະຍຸຢູ່ກາ ກໍຂໍໃຫ້ເວລາ 1 ຊົ່ວໂມງນີ້ ເປັນເວລາທີ່ເຮົາໄດ້ພັກກາຍ ແລະກໍພັກໃຈໄປດ້ວຍກັນ. ຕັ້ງຄື້ນສະຖານີວິທະຍຸນະ ເຄືອຂ່າຍຄື້ນສີຂາວເພື່ອຊາວປະຊາ FM 106.50 ເມກາເຮີດນະ ວັດບັນພົດສະຖິດ ໂດຍເມດຕາທຳຂອງທ່ານອາຈານພະມະຫານົບພະດົນ ສຸວັນນະເມທີ ເຈົ້າອາວາດວັດບັນພົດສະຖິດ ເຈົ້າຄະນະອຳເພີວັງເໜືອ ຜູ້ອຳນວຍການວິທະຍາໄລສົງນະຄອນລຳປາງ ຜູ້ອຳນວຍການສະຖານີວິທະຍຸນະ ຂອງຄື້ນ FM 106.5 ນະ ວັດບັນພົດສະຖິດ ແລະນອກຈາກນັ້ນກໍເມດຕາຈາກນະ ທ່ານອາຈານພະຄູອະພິວັດທະນະວິກລົມ ເຈົ້າອາວາດວັດປາກຕາງຈະເລີນ ຮອງເຈົ້າຄະນະອຳເພີດອຍຫຼໍ່ ຜູ້ອຳນວຍການສະຖານີຄື້ນສີຂາວເພື່ອຊາວປະຊາ ແລະກໍສະຖານີວິທະຍຸເຄືອຂ່າຍຂອງເພິ່ນ ບໍ່ວ່າຈະເປັນພາກປະຊາຊົນ ພາກທຸລະກິດ ຫຼາຍໆຈັງຫວັດ ຫຼາຍໆອຳເພີ ຫຼາຍໆທີ່ ທີ່ໄດ້ເມດຕາທຳເນາະ ຕໍ່ລາຍການສິລິທຳກຳເມືອງ ລິ້ງເອົາສັນຍານລາຍການສິລິທຳກຳເມືອງທີ່ອອກຈາກວັດມິ່ງເມືອງມູນເນາະ ໄປສູ່ທຸກທີ່ທຸກຕາງ ທຸກຫົນທຸກແຫ່ງ ກໍເພື່ອເປັນການເຜີຍແຜ່ທຳມະຄຳສອນຂອງພະພຸດທະເຈົ້າເນາະ. ວັນນີ້ເຮົາກໍນະ ຕອນແລງນີ້ກໍເໜື່ອຍພັກ ໜ້າຈາກການງານທັງຫຼາຍ. ບາງຄັ້ງຄົນເຮົາກໍທຳງານມາວັນຄ່ຳ ຮ່າງກາຍກໍອິດກໍເໜື່ອຍ ກໍຍັງພໍພັກໃຫ້ມັນຫາຍເໜື່ອຍໄດ້. ແຕ່ທີ່ໜ້າເປັນຫ່ວງກໍຄືວ່າ ຕົວປິກເຖິງບ້ານແລ້ວ ແຕ່ໃຈມັນບໍ່ເຖິງບ້ານເທື່ອ. ພ້ອງຕົວຢູ່ໜ້າເກົ້າອີ້ໃນບ້ານໃນຈອງ ແຕ່ໃຈກໍຍັງຜິດ ກໍຍັງທະເລາະເບາະແວ້ງ ນຶກເຖິງຄົນທີ່ກຳລັງຜິດຖຽງກັນໄປແຕ່ເຊົ້ານະ ທຳງານດ້ວຍກັນກະນະ ທຳກິດຈະກຳຮ່ວມກັນກະນະ ອູ້ຈາກັນກໍຍັງເອົາມາກຶດຢູ່. ບາງພ້ອງກໍນະ ນອນຢູ່ບົນຕຽງ ແຕ່ໃຈກໍຍັງກຶດເຖິງເລື່ອງທີ່ມັນເກີດຂຶ້ນເມື່ອຕະຕອນນະ. ບາງພ້ອງກໍວັນນີ້ທີ່ວັດດົງກ້ວຍໂພທາລາມນະ ບ້ານເມາະຫຼວງນະ ອຳເພີແມ່ເມາະ ຈັງຫວັດລຳປາງ ເພິ່ນກໍມີຈັດງານກິດຈະກຳນະ ຕ້ອນຮັບຄະນະກຳມະການນະ ໂຄງການໝູ່ບ້ານສິນຫ້ານະ ເພື່ອຄວາມປອງດອງສະມານະສັນ. ວັນນີ້ເພິ່ນລົງພື້ນທີ່ມາຕວດນະ ຕວດຢ້ຽມນະ ໝູ່ບ້ານສິນຫ້າຕົ້ນແບບນະ ໂດຍຄະນະສົງຈັງຫວັດລຳປາງນະ ພະເດດພະຄຸນຫຼວງພໍ່ພະລາດຈິນຕະວະຊິລາພອນ ເພິ່ນກໍໄດ້ຄັດເລືອກນະ ບ້ານເມາະຫຼວງນະ ເປັນຕົວແທນນະ ເປັນໝູ່ບ້ານຕົ້ນແບບນະ ໃນການເຂົ້າໂຄງການໝູ່ບ້ານຮັກສາສິນຫ້ານະ ເພື່ອຄວາມປອງດອງສະມານະສັນ. ນີ້ ພ້ອງກໍໄປມາແລ້ວກໍໄດ້ເກັບພາບກິດຈະກຳນະ ນຶກເຖິງກິດຈະກຳຍາມບ່າຍ ກໍເອົາມານັ່ງກຶດ ເກີດຄວາມພາກພູມໃຈທີ່ໄດ້ໄປຮ່ວມຢູ່ກໍມີນະ. ວັນນີ້ກໍຢາກຈະຊວນສັດທາຍາດໂຍມທ່ານສາທຸຊົນທັງຫຼາຍນະ ເອົາໃຈປິກມາຢູ່ກັບເນື້ອກັບຕົວ ເອົາໃຈມາຢູ່ກັບປັດຈຸບັນໄດ້ລະນະ ຕອນນີ້ນະ. ໃຜທີ່ຂຸ່ນຂ້ອງໝອງໃຈມາທັງວັນກະນະ ເລື່ອງຮັບຮູ້ເລື່ອງທັງມີຄວາມສຸກ ແລະ ມີຄວາມທຸກ ຫຼືວ່າເສບຂ່າວອີ່ຫຍັງຕ່າງໆນະ ບາງເທື່ອກໍປາໃຫ້ໃຈຫິ້ນໃຈໂຂດ ກໍປິກມາຢູ່ກັບເນື້ອກັບຕົວເນາະ. ແລະເຮົາກໍມາອູ້ນະ ສົນທະນາພາສາທຳນະ ໃນລາຍການສິລິທຳກຳເມືອງ ອູ້ພາສາກຳເມືອງ ກຳອັນເປັນມົງຄົນນະ ອັນດີອັນງາມເນາະ. ເຮົາກໍມາສ້າງກຳທີ່ມັນເກີດພະລັງບວກນະ ປ່ຽນຄົນ ປ່ຽນຄອບຄົວ ປ່ຽນຊຸມຊົນເນາະ. ເຊິ່ງກຳນັ້ນກໍໝາຍເຖິງສິນນະ. ວັນນີ້ເນື່ອງຈາກວ່າໄດ້ມີໂອກາດໄປຮ່ວມກິດຈະກຳສຳຄັນທີ່ອຳເພີແມ່ເມາະມານະ ຈັງຫວັດລຳປາງເນາະ ກໍໄດ້ຖວາຍການຕ້ອນຮັບນະ ໂດຍການນຳຂອງພະເດດພະຄຸນຫຼວງພໍ່ພະເທບລັດຕະນະນາຍົກນະ ປະທານຄະນະກຳມະການນະ ໂຄງການໝູ່ບ້ານສິນຫ້ານະ ໂຄງການສ້າງຄວາມປອງດອງສະມານະສັນ ໂດຍໃຊ້ຫຼັກທຳພະພຸດທະສາສະໜາ ຫຼືເຮົາຮູ້ຈັກກັນໃນນາມວ່າໂຄງການໝູ່ບ້ານຮັກສາສິນຫ້ານະ. ພະເດດພະຄຸນຫຼວງພໍ່ເຈົ້າຄະນະຈັງຫວັດລຳປູນ ເພິ່ນກໍໃນນາມເປັນປະທານຄະນະກຳມະການໝູ່ບ້ານສິນຫ້າຫົນເໜືອ ພ້ອມດ້ວຍຄະນະກຳມະການພະມະຫາເຖລະນະ ເຈົ້າຄະນະພະສັງຄາທິການຫຼາຍຮູບຫຼາຍຕົນຫຼາຍອົງນະ. ວັນນີ້ກໍໄດ້ລົງພື້ນທີ່ໃນພາກບ່າຍນະ ມາຕິດຕາມຜົນການດຳເນີນງານນະ ປະຈຳປີ 2569 ນະ ທີ່ບ້ານເມາະຫຼວງ ໝູ່ທີ 8 ນະ ໂດຍໃກ້ວັດດົງກ້ວຍໂພທາລາມ ຕຳບົນແມ່ເມາະ ອຳເພີແມ່ເມາະ ຈັງຫວັດລຳປາງ ຊຶ່ງກໍເປັນສະຖານທີ່ຕ້ອນຮັບນະ. ວັນນີ້ສັດທາຍາດໂຍມນະ ໃນເຂດອຳເພີແມ່ເມາະ ແລະກໍອຳເພີໃກ້ນະຄຽງ ພະສົງ ພະມະຫາເຖລະ ເຈົ້າຄະນະພະສັງຄາທິການ ເຈົ້າຄະນະອຳເພີຫຼາຍອຳເພີ ນຳໂດຍຫຼວງພໍ່ເຈົ້າຄະນະຈັງຫວັດລຳປາງນະ ພະເດດພະຄຸນຫຼວງພໍ່ພະລາດຈິນຕະວະຊິລາພອນນະ ຫຼວງພໍ່ຮອງເຈົ້າຄະນະຈັງຫວັດລຳປາງແຫມສີ່ຮູບ ກໍໄດ້ມານະ ຖວາຍການຕ້ອນຮັບນະ ຄະນະກຳມະການນະ. ບ້ານເມາະຫຼວງແຫ່ງນີ້ກໍໄດ້ຮັບການຄັດເລືອກນະ ເປັນໝູ່ບ້ານຕົ້ນແບບນະ ລະດັບຈັງຫວັດ. ພໍເຮົາຟັງຄຳວ່າໝູ່ບ້ານຮັກສາສິນຫ້າ ບາງຄົນກໍອາດຈະກຶດໃນໃຈວ່າ ໂອ້ ເລື່ອງພະສົງອົງເຈົ້າ ເລື່ອງວັດເລື່ອງວາແຫມເນາະ. ບາງຄົນກໍອາດຈະກຶດວ່າ ການຮັກສາສິນນະ ມັນກໍຮູ້ກັນຢູ່ເນາະ ວ່າໃຫ້ມັນຄ່ອງຈອງນະ ທີ່ອາດຕະມານີ້ນະ ແນະນຳໝັ້ນໆ ໜຶ່ງ ໄມ່ໂຫດຮ້າຍ, ສອງ ໄມ່ມືໄວ, ສາມ ໄມ່ໃຈເລັວ, ສີ່ ໄມ່ພູດປົດ, ຫ້າ ໄມ່ໝົດສະຕິນະ ຫຼືນະ ບໍ່ບຽດບຽນສັດ, ບໍ່ຂ້າສັດ, ບໍ່ລັກຂອງຄົນອື່ນ, ບໍ່ຜິດລູກຜິດເມຍ, ບໍ່ອູ້ ນະ ຈຸຫຼອກລວງໃຜ, ບໍ່ກິນເຫຼົ້າສຸລາເມໄລຂອງມຶນເມົານະ, ເສບຢາເສບຕິດນີ້ນະ. ແຕ່ຖ້າເຮົາເກີດນະ ວ່າ ໂອ້ ສິນຫ້າມັນກໍມີຕາເອຍະ ມັນກໍຖືກຢູ່ ຖືກເຄິ່ງດຽວ. ແຕ່ຖ້າພິຈາລະນາໃຫ້ຖ້ວນທີນະ ກໍຄືສິນຫ້າບໍ່ໃຊ່ພຽງຂໍ້ຫ້າມຫ້າຂໍ້ ແຕ່ວ່າມັນເປັນຫຼັກປະກັນນະ ຄວາມປອດໄພຂອງມະນຸດເນາະ. ເຊິ່ງວັນນີ້ນະ ພະມະຫາເຖລະຄະນະກຳມະການເພິ່ນກໍໄດ້ເນັ້ນຢ້ຳວ່າ ສິນຫ້າເນີ້ຍ ຖ້າເຮົາພິຈາລະນາດີແລ້ວເຮົາປະພຶດປະຕິບັດນະ ບໍ່ຕ້ອງໄປທຳປະກັນຊີວິດ ບໍ່ຕ້ອງໄປທຳປະກັນສຸຂະພາບອັນໃດ. ສິນຫ້ານີ້ແຫຼະຄືຫຼັກປະກັນຊັ້ນດີ ຫຼັກປະກັນຄວາມປອດໄພຂອງຄົນທັງຫຼາຍ ບໍ່ຕ້ອງໄປຈ່າຍເບ້ຍເປັນລາຍເດືອນລາຍປີນະ. ຖ້າໃຜມີສິນຫ້າຢູ່ປະຈຳຕົວປະຈຳໃຈ ເທົ່າກັບເຮົາວ່າໄດ້ທຳຫຼັກປະກັນນະ ຄວາມປອດໄພຂອງຕົວເຮົານະ ຫ້າຂໍ້ນະ. ກໍຢ່າງທີ່ໄດ້ອູ້ໄປລະນະ ສັດທາຍາດໂຍມທ່ານທັງຫຼາຍ, ເຖິງວັນນີ້ບ້ານເຮົາ ເມືອງເຮົາ ມີກົດໝາຍເນາະ ໜັກກວ່າສະໄໝກ່ອນນະ. ຖາມວ່າມີໜັກກວ່າກໍ ມີເພີ່ມຂຶ້ນກໍ ຕອບວ່າມີ. ເຮົາມີກ້ອງວົງຈອນປິດນະ ຕິດໄຂວ້ບ້ານໄຂວ້ຈອງນະ ທີ່ສາທາລະນະກໍດີ ທີ່ໜ້າບ້ານຕົວເກົ່າກໍດີ ແຖວໃນບ້ານ. ຖາມວ່າມີຕິດໜັກກໍ ຕອບວ່າຕິດໜັກຂຶ້ນ. ເຮົາມີຕຳຫຼວດ ມີສານ ມີໜ່ວຍງານ ມີເທັກໂນໂລຢີ ມີໂທລະສັບມືຖື ທຸກຄົນເປັນນັກຂ່າວໄດ້ໝົດອະ ສະໄໝດຽວນະ. ມີເຫດອີ່ຫຍັງກໍຢິບມືຖືມາຖ່າຍຄລິບນະ ທຸກມຸມທຸກອັນເນີ້ຍ. ຖາມວ່າມີກັນບໍ່? ມີ. ແຕ່ຄຳຖາມກໍຄືວ່າ ຈະໃດວ່າຄວາມຫວາດລະແວງຂອງຄົນມັນຍັງບໍ່ໝົດບໍ່ສ້ຽງ? ຂະໜາດເຮົາມີ ໝັ້ນໃຈວ່າມັນມີເຄື່ອງຮັກສາຄວາມປອດໄພເພີ່ມຂຶ້ນນັ້ນນະ, ແຕ່ວ່າ ເອະ ຄວາມຫວາດລະແວງຂອງຄົນເຮົາມັນກໍບໍ່ໝົດບໍ່ສ້ຽງ ກໍຍັງມີເໝືອນເດີມ. ຈະໃດວ່າເຮົາຍັງຕ້ອງລັອກບ້ານສອງສາມຊັ້ນຢູ່ ປະຕູເຫຼັກຫຼາຍຊັ້ນຢູ່. ຈະໃດວ່າພໍ່ແມ່ກໍຍັງຫ່ວງລູກຫ່ວງເຕົ້າເວລາອອກຈາກບ້ານຈາກຈອງຢູ່. ຈະໃດວ່າສາມີພັນລະຍາບາງຄູ່ນະ ກຳໂທລະສັບຂອງແຫມຝ່າຍນະ ແລ້ວກໍຄອຍລະແວງນະ ຫຼືວ່າຄອຍຈັບຜິດກັນ. ບາງຄົນບໍ່ໄດ້ກົວຜີນະ ແຕ່ກົວຫັນຂໍ້ຄວາມໃນໂທລະສັບໜັກກວ່າຫັນຜີ. ບາງບ້ານນະ ປະຕູລັອກຢ່າງດີ ແຕ່ປະຕູໃຈບໍ່ເຄີຍລັອກຄວາມກົວ ຄວາມໂຂດ. ບາງບ້ານມີກ້ອງວົງຈອນປິດຮອບບ້ານ ແຕ່ກໍບໍ່ມີກ້ອງພໍໃຈຕົວເກົ່ານະ ພໍກັບທາງນອກບໍ່ໄດ້ພໍໃຈຕົວນະ. ກ້ອງວົງຈອນປິດນັ້ນ ດູໄດ້ແຄ່ວ່າໃຜເຂົ້າບ້ານເຮົານະ ແຕ່ສະຕິເນີ້ຍມັນສາມາດພໍໄດ້ວ່າອີ່ຫຍັງເຂົ້າມາໃນໃຈເຮົານີ້. ເພາະສະນັ້ນເຮົາຕ້ອງຕິດຕັ້ງວົງຈອນປິດໃຫ້ກັບຕົວເກົ່າດ້ວຍນະ. ກ້ອງວົງຈອນປິດທີ່ດີທີ່ສຸດໃນໃຈເຮົາກໍຄືຕົວສະຕິ. ຄອຍເຊັກ ເພາະວ່າຄວາມໂຂດມັນເຂົ້າມາຫຼືຍັງນີ້ ໃນແຕ່ລະວັນນີ້ນະ. ຄວາມຮູ້ສຶກວ່າ ໂອ້ ເຮົາບໍ່ພໍອົກບໍ່ພໍໃຈນະ ໃນຄຳອູ້ ໃນການກະທຳນະ ຂອງໃຜຄົນໃດຄົນໜຶ່ງ. ຖ້າມັນຄວາມໂຂດເຂົ້າມານີ້ ເຮົາຕ້ອງມີກ້ອງວົງຈອນປິດຄືສະຕິນະ ຄອຍດັກຈັບເອົາໄວ້ນະ. ຄວາມໂລບມັນເຂົ້າມາຫຼືຍັງ? ຄວາມຫຼົງເຂົ້າມາຫຼືຍັງ? ນີ້ ເຮົາກໍຕ້ອງນະ ເຊັກຕວດດີໆ ເນີ້ຍ ສັດທາຍາດໂຍມທັງຫຼາຍນະ. ເທັກໂນໂລຢີທັງຫຼາຍເນີ້ຍ ມັນຮັກສາບ້ານຮັກສາຈອງເຮົາໄດ້ ແຕ່ວ່າອັນຮັກສາຄົນນີ້ມັນຕ້ອງໃຊ້ຫຍັງ? ໃຊ້ສິນເນາະ ສິນຮັກສາຄົນ. ກົດໝາຍຄວບຄຸມຄວາມປະພຶດຈາກພາຍນອກນະ ແຕ່ວ່າສິນເປັນຕົວຄວບຄຸມຄວາມປະພຶດຈາກພາຍໃນ. ຖ້າເຮົາຕ້ອງມີຕຳຫຼວດຢືນເຝົ້າໜ້າຄູ່ຄົນຕະຫຼອດ 24 ຊົ່ວໂມງແລ້ວ ສັງຄົມນີ້ກໍຈະອິດເນາະ ເປັນພາລະເນາະ. ແຕ່ຖ້າຕຳຫຼວດຢູ່ປະຈຳໃຈນະ ຊື່ວ່າຫິລິກັບນະ ໂອດຕັບປະ. ຫິລິຄືຄວາມຮູ້ສຶກລະອາຍຕໍ່ຄວາມຊົ່ວ ແລະ ໂອດຕັບປະຄືຄວາມເກງກົວຜົນທີ່ມັນເກີດຈາກຄວາມຊົ່ວທີ່ເຮົາໄດ້ກະທຳນີ້. ຖ້າເຮົາມີຕຳຫຼວດປະຈຳໃຈຂອງເຮົາສອງນາຍນີ້ເຝົ້າຢູ່ນີ້ ມັນກໍຈະຍາກໃຫ້ສັງຄົມນີ້ມາແບ່ງເບົາພາລະສັງຄົມໄດ້ໜັກເລີຍນະ. ເພາະສະນັ້ນ ໂຄງການໝູ່ບ້ານຮັກສາສິນຫ້ານີ້ ທີ່ເພິ່ນນະ ໄດ້ລົນນະລົງກັນ ຕັ້ງແຕ່ສະໄໝພະເດດພະຄຸນ ເຈົ້າພະຄຸນສົມເດັດພະມະຫາລາຊະມັງຄະລາຈານເນາະ ນະ ອະດີດເນາະ ຜູ້ປະຕິບັດໜ້າທີ່ສົມເດັດພະສັງຄະລາດນະ ອະດີດມະຫາເຖລະສະມາຄົມ ແລະກໍອະດີດເຈົ້າວັດວັດປາກນ້ຳເນີ້ຍ ເປັນຜູ້ກໍ່ຕັ້ງໂຄງການໝູ່ບ້ານຮັກສາສິນຫ້າ ໃນສະໄໝທີ່ນະ ຫຼວງພໍ່ເພິ່ນຢູ່ ເພິ່ນກໍຍັງເອະນະ ທຳໂຄງການນີ້ຂຶ້ນມາ ເພິ່ນກໍໄປຕວດນະ ລົງພື້ນທີ່ດ້ວຍຕົວເອງນະ ແລ້ວກໍເມື່ອເພິ່ນໄດ້ລ່ວງລັບດັບຂັນໄປນະ ໂຄງການນີ້ກໍຍັງຢູ່ນະ ກໍສືບຕໍ່ກັນມາ ຄະນະສົງນະ ກໍຫັນວ່າເປັນໂຄງການທີ່ດີ ນຳໄປສູ່ພື້ນທີ່ຊຸມຊົນ ແລ້ວກໍທຳໃຫ້ຊຸມຊົນເກີດຄວາມເຂັ້ມແຂງ ເກີດຄວາມປອງດອງສະມານະສັນນະ ບໍ່ແບ່ງຝັກແບ່ງຝ່າຍ ບໍ່ແຍກນະ ກົກແຍກເຫຼົ່ານີ້ ເພາະອາໄສສິນຫ້າເປັນຕົວປະຈຳນະ ເປັນຕົວພື້ນຖານປະຈຳຈິດນະ. ອັນເນີ້ຍກໍຖືວ່າເປັນໂຄງການທີ່ດີ ຊຶ່ງວັນນີ້ກໍເປັນວັນຄົບຮອບຊາດຕະການນະ ກໍຄືຄົບຮອບວັນເກີດຂອງພະເດດພະຄຸນນະ ເຈົ້າພະຄຸນສົມເດັດພະມະຫາລາຊະມັງຄະລາຈານດ້ວຍນະ. ຖ້າເພິ່ນຍັງມີຊີວິດຢູ່ກໍ 100 ກັບແຫມ 1 ປີນະ. ວັນນີ້ກໍທາງຄະນະສົງເພິ່ນກໍໄດ້ທຳບຸນອຸທິດນະ ໄປໂຕຍນະ. ສັດທາຍາດໂຍມທັງຫຼາຍນະ ຖ້າເຮົາຕ້ອງການພຽງໃຫ້ປະຊາຊົນທັງຫຼາຍນັບຖືສິນຫ້າ ແລ້ວກໍຮູ້ວ່າເຮົາຖືສິນຫ້ານະ ແຕ່ຕ້ອງການໃຫ້ສິນນັ້ນລົງໄປຢູ່ໃນວິຖີຊີວິດນະ ແທ້ໆຂອງຄົນທັງຫຼາຍ ຢູ່ໃນບ້ານນະ ສິນຢູ່ໃນບ້ານ ສິນຢູ່ບົນທ້ອງຖະໜົນ ສິນຢູ່ໃນກາດ ສິນຢູ່ໃນໂທລະສັບ ສິນຢູ່ໃນເຟສບຸກ ຢູ່ໃນລາຍ ຢູ່ໃນວົງປະຊຸມນະ ແລະ ຢູ່ແມ້ກະທັ່ງວ່າເວລາທີ່ນະ ບໍ່ມີໃຜມອງພໍຫັນເຮົານະ. ເພາະຄວາມດີທີ່ແທ້ຈິງແລ້ວເນີ້ຍ ບໍ່ໃຊ່ດີສະເພາະເວລາທີ່ຄົນຫັນນະ ສັດທາຍາດໂຍມທັງຫຼາຍ ແຕ່ນະ ຄວາມດີນີ້ຢູ່ໃນໃຈເຮົານະ ຄົນອື່ນບໍ່ຫັນຄວາມດີ ແຕ່ກໍຕົວເຮົາກໍຍັງຫັນຢູ່ນະ. ຊຶ່ງກໍນະ ຕົງກັບນະ ຄຳສອນ ຫຼືວ່າໂອວາທະປາຕິໂມກ ທີ່ພະພຸດທະເຈົ້າເພິ່ນກໍໄດ້ວາງຫຼັກໄວ້ວ່າ ສັບພະປາປັດສະອະກະລະນັງນະ ເວັ້ນຈາກການທຳຊົ່ວ ກຸສະລະສູປະສຳປະທານະ ທຳດີໃຫ້ເຖິງພ້ອມ ສະຈິດຕະປະລິໂຍທະປະນັງນະ ທຳຈິດໃຈຂອງເຮົາໃຫ້ຜ່ອງໃສ ເນີ້ຍ ເພິ່ນວ່າ ເອຕັງພຸດທະສາສະນັງ ອັນນີ້ແຫຼະຄືຄຳສອນຂອງພະພຸດທະເຈົ້ານະ. ຊຶ່ງພະອານົນນະ ເພິ່ນໄປຖາມພະພຸດທະເຈົ້ານະວ່າ ຄຳສອນຂອງພະພຸດທະເຈົ້າຕັ້ງແຕ່ອະດີດຈົນເຖິງປັດຈຸບັນນີ້ນະ ວ່າພະພຸດທະເຈົ້າທັງຫຼາຍເນີ້ຍມີຫຼັກການສອນຈັ່ງໃດ? ພະພຸດທະອົງກໍເລີຍຕັດບອກວ່າ ໂອ້ ແຕ່ລະຍຸກແຕ່ລະສະໄໝຂອງພະພຸດທະເຈົ້າ ຖ້າວ່າໂດຍຫົວໃຈແລ້ວກໍຄືເພິ່ນກໍສອນສາມເລື່ອງນີ້ນະ ນະ ເວັ້ນຊົ່ວ ປະພຶດດີ ທຳຈິດໃຈຕົວເກົ່າໃຫ້ມັນບໍລິສຸດອະນະ ສາມປະໂຫຍກຕະເອຍະ ແຕ່ມັນຄອບຄຸມນະ ຊີວິດຂອງເຮົາທັງໝົດ. ແຕ່ຖ້າເຮົາເອົາມາພໍ້ເລື່ອງສິນນີ້ ຈະຫັນໄດ້ທັນທີວ່າ ສິນຫ້ານີ້ກໍຄືນະ ໂອວາດຄຳສອນຄືຂໍ້ແລກ ກໍຄືເວັ້ນນະ ເວັ້ນຊົ່ວ ກໍຄືບໍ່ທຳຄວາມຊົ່ວນະ ມາເປັນກະຕິກາຂັ້ນພື້ນຖານນະ ເພິ່ນເອົາສິນຫ້າເນີ້ຍ ມາເປັນກະຕິກາຂັ້ນພື້ນຖານຂອງການຢູ່ດ້ວຍກັນນະ ຢູ່ດ້ວຍຄວາມປອງດອງສາມັກຄີກັນ ດ້ວຍການໃຊ້ຫຼັກສິນຫ້າເນີ້ຍ. ພະພຸດທະສາສະໜາບໍ່ໄດ້ຢຸດແຄ່ຄຳວ່າຫ້າມ ຫຼື ໄມ່ໃຫ້ທຳນະ ແຕ່ເວລາເພິ່ນເອົາມາປະຍຸກໃຊ້ນະ ຢ່າງໂຄງການໝູ່ບ້ານຮັກສາສິນຫ້າເນີ້ຍ ວິທີເພິ່ນຕວດກັນເນີ້ຍ ເພິ່ນບໍ່ໄດ້ມາຕວດວ່າ ອັນໝູ່ບ້ານນີ້ບໍ່ຂ້າສັດກະ ຖາມວ່າເລື່ອງອັນນີ້ເນີ້ຍ ມັນກໍຕ້ອງມີ ແຕ່ເພິ່ນມອງເລື່ອງວ່າ ເພິ່ນມອງວ່າສະຖິຕິເນາະ ເລື່ອງການຄ້າມະນຸດນີ້ ການທຳຮ້າຍຮ່າງກາຍກັນນະ ເພິ່ນກໍໄປພໍ້ທີ່ໂຮງພັກນະ ສະຖານີຕຳຫຼວດເພິ່ນກໍຈະລາຍງານລະເນາະ ວ່າຜົນທີ່ມັນເກີດຂຶ້ນນະ ກໍຄືຜົນແຫ່ງການທຳດີອະ ເວັ້ນຈາກການບໍ່ປະພຶດຜິດອະນະ ບໍ່ບຽດບຽນກັນເນາະ ນະ ບໍ່ທະເລາະເບາະແວ້ງກັນແຮະ ເພິ່ນກໍຈະໄປພໍ້ວ່າມັນມີຄະດີລົດລົງກໍ ບໍ່ລັກຊັບການະ ກໍໂດຍທີ່ວ່າໄປພໍ້ວ່າຄະດີມັນລົດລົງກໍ ຄະດີລັກເລັກຂະໂມຍນ້ອຍໃນນະ ຊຸມຊົນນີ້ນະ ມັນລົດລົງຫຼືໄມ່ນະ ຖ້າລົດລົງກໍສະແດງວ່າ ໃຊ້ຫຼັກນະ ປອງດອງໂດຍການໃຊ້ສິນຫ້າເນີ້ຍມາໃນການປະຕິບັດນະ ເພິ່ນກໍດູວ່າຈາກທີ່ບໍ່ຂ້າກັນ ບໍ່ທຳລາຍ ບໍ່ບຽດບຽນກັນ ກໍພັດທະນາໄປເຖິງເລື່ອງເມດຕາ ເພິ່ນພໍ້ວ່າ ມີເຂດອະໄພຍະທານກໍນະ ທຸກຄົນມີຄວາມເມດຕາຕໍ່ກັນກໍນະ ເພິ່ນພໍ້ຜົນລັບໄປຈາກອັນນະ ຈາກການບໍ່ລັກຂະໂມຍກໍພໍ້ວ່າ ເຈົ້າບ້ານເຈົ້າຈອງນະ ມີອາຊີບອະຫຍັງນະ ເປັນອາຊີບທີ່ສຸດຈະລິດດ້ວຍນະ ແລ້ວກໍມີການແບ່ງປັນກັນກໍ ມີໂຄງການຢ້ຽມໄຂ້ກັນກໍ ຫຼືວ່າບໍລິຈາກສິ່ງຂອງກໍນະ ຢ່າງເຊັ່ນຊ່ວງນີ້ເນາະ ກໍມີພາຍຸເຂົ້ານະ ກໍສົ່ງຜົນກະທົບນະ ໃຫ້ຈັງຫວັດໃນພາກເໜືອ ໂດຍສະເພາະຈັງຫວັດນະ ນ່ານນະ ຈັງຫວັດນ່ານນີ້ເພິ່ນກໍໄດ້ຮັບຜົນກະທົບນ້ຳປ່າໄຫຼຫຼາກນະ ກໍເຮັດໃຫ້ບ້ານຈອງຫ້ອງ ຫໍເຮືອນນີ້ກໍໄດ້ຮັບຄວາມເສຍຫາຍນະ ບາງຫຼັງນີ້ກໍ ໂອ້ ເອັນດູນະ ເກັບເງິນມາຕະຫຼອດຊີວິດ ແປງບ້ານຢູ່ໄດ້ບໍ່ກີ່ປີ ກໍໂດນນ້ຳປ່າໄຫຼປັດນະ ເຮັດໃຫ້ບ້ານໂຄງສ້າງມັນໂກນມັນອຽງນະ ບໍ່ສາມາດຈະຢູ່ໄດ້ນະ ເພາະມັນອັນຕະລາຍນະ ບາງຜ່ອງມີລົດລາຫຼາຍຄັນກໍໂດນນ້ຳປັດນະ ກໍສ້າງຄວາມເສຍຫາຍນະ ແຕ່ຖ້າເຮົາຫັນກັນຈະอี้ແລ້ວເນີ້ຍ ເຮົາກໍສາມາດຊ່ວຍກັນສະໜັບສະໜູນໂດຍການນະ ເສຍສະຫຼະແບ່ງປັນ ຢ່າງເຮົາຊາວລຳປາງເນີ້ຍ ກໍຖືວ່າເປັນຈັງຫວັດທີ່ມີຄວາມໂຊກດີນະ ມີຄວາມໂຊກດີ ບໍ່ມີຜົນກະທົບນະ ຫຼືວ່າມັນຝົນຕົກ ແຕ່ມັນກໍບໍ່ເຖິງຂະໜາດນະ ເໝືອນກັບນະ ຈັງຫວັດນ່ານເພິ່ນ ເມື່ອເຮົາບໍ່ມີຜົນກະທົບກັບເພິ່ນນະ ເຮົາກໍສາມາດໄປຊ່ວຍເຫຼືອເກື້ອກູນກັນໄດ້ນະ ສາມາດໄປແບ່ງປັນກັນໄດ້ນະ ຢ່າງເຊັ່ນວັນທີ 31 ເດືອນສິງຫາຄົມນີ້ນະ ທາງຄະນະຜູ້ບໍລິຫານຄະນາຈານນະ ຂອງ ມຈລ ເຄືອຂ່າຍພາກເໜືອນະ ຊຶ່ງປະກອບໄປດ້ວຍນະ ມີ ມຈລ ຈຽງໃໝ່ ພະເຍົາ ແປ້ ນ່ານ ຈຽງຮາຍນະ ລຳປູນ ລຳປາງ ນີ້ ເພິ່ນກໍຈະໄປຫ້ອມຄົວກັນນະ ວັນທີ 31 ເນີ້ຍ ເພິ່ນຈະເອົາຄົວໄປຫ້ອມໄປບໍລິຈາກນະ ທີ່ອຳເພີປົວ ຈັງຫວັດນ່ານ ເພື່ອຢຽວຢາເນາະນະ ເພື່ອໃຫ້ກຳລັງໃຈຜູ້ທີ່ເພິ່ນກະທົບນະ ອຸທົກກະໄພນ້ຳປ່າໄຫຼຫຼາກນະ ສັດທາທ່ານໃດໃຄ່ຝາກນະ ເຂົ້າຂອງນະ ທີ່ສາມາດເປັນປະໂຫຍດນະ ຕໍ່ເຈົ້າບ້ານເພິ່ນໄດ້ນະ ກໍເອົາມາຜ່ານນະ ທາງວິໄລສົງນະຄອນລຳປາງນະ ໂດຍການນຳທ່ານອາຈານພະມະຫານົບພະດົນ ສຸວັນນະເມທີ ຜູ້ອຳນວຍການວິໄລສົງນະຄອນລຳປາງເນາະ ເພິ່ນກໍຈະໄດ້ພາຜູ້ບໍລິຫານ ອາຈານ ບຸກຄະລາກອນນະ ນິສິດ ນຳຄົວຂອງໄປລວມກັນນະ ກັບ ມຈລ ໂຊນເໜືອນະ ຫຼາຍໆຈັງຫວັດເນີ້ຍ ໄປບໍລິຈາກນະ ໃຜບໍ່ໄດ້ໄປ ແຕ່ມີຄົວກໍບອກໄດ້ເນາະນະ ຈະໄປເອົານະ ເຖິງບ້ານເຖິງຈອງນະ ຂອງບໍລິໂພກກໍໄດ້ ຂອງກິນກໍໄດ້ນະ ຫຼືຫ້ອມເປັນປັດໄຈກໍໄດ້ ເພິ່ນກໍຈະເອົາໄປຊື້ຄົວ ຫຼືວ່າເອົາໄປໃຫ້ຫ້ອມເປັນປັດໄຈ ໃຫ້ສູນບັນເທົານະ ອຸທົກກະໄພທີ່ຂອງຈັງຫວັດນ່ານ ເພິ່ນກໍຈະໄດ້ເອົາໄປໃຊ້ປະໂຫຍດນະ ໄປຢຽວຢາໃຫ້ກັບພີ່ນ້ອງຊາວບ້ານນະ ຈັງຫວັດນ່ານນະ ຕໍ່ໄປນີ້ ອັນເນີ້ຍເຮົາກໍສາມາດນະ ຊ່ວຍເຫຼືອເກື້ອກູນກັນໄດ້ເນາະ. ສັດທາຍາດໂຍມທ່ານທັງຫຼາຍເນີ້ຍ ການທີ່ເຮົາມີພື້ນຖານຈິດທີ່ດີ ມີເມດຕາເນາະ ແບ່ງປັນກັນນະ ກໍຖືວ່າເຮົາເນີ້ຍໄດ້ຮັກສາສິນເປັນໃນຕົວນະ. ຢ່າງຂໍ້ສາມນີ້ ເຮົາກໍມີຄວາມຊື່ສັດຕໍ່ຄອບຄົວ. ຂໍ້ ຂໍ້ທີສີ່ນະ ເຮົາກໍມີວາຈາທີ່ມັນສ້າງສັນນະ, ເວລາອູ້ຈາກັນກໍອູ້ຈາໃຫ້ກຳລັງໃຈເຊິ່ງກັນແລະກັນເນາະ, ບໍ່ຫັກຫານນ້ຳໃຈກັນ, ບໍ່ຈຸບໍ່ຫຼອກກັນນະ, ເປັນຄົນໄທດ້ວຍກັນ, ເປັນຄອບຄົວດຽວກັນ, ເປັນຄົນໝູ່ບ້ານດຽວກັນ, ເຮົາກໍອູ້ມ່ວນຈາຫວານໃສ່ກັນນະ. ສ່ວນຂໍ້ທີຫ້າກໍນະ ມີສະຕິນະ ໃນການປະຄອງນະ, ໃນການປະຄອງ ເວລາກິນກໍຕ້ອງຮູ້ວ່າກິນນະ, ມີສະຕິນະ, ເພາະວ່າມັນກິນໜັກແລ້ວເນີ້ຍນະ ຂອງມຶນເມົາທັງຫຼາຍເນີ້ຍ ມັນໄປທຳລາຍສະຕິໝົດອະເນາະ. ຍະໃຫ້ໃຜອູ້ອັນຫຍັງກໍອູ້, ໃຜທຳຮ້າຍກັນກໍທຳ, ໃຜຕີໃຜກໍຕີນະ, ໃຜໄປລ່ວງເກີນນະ ຄູ່ຮັກຂອງຄົນອື່ນກໍຢາກຈະທຳນະ, ຢາກຈະໄປອູ້ດ່າ ກຳຫຍາບກຳເພີ້ເຈີ້ນະ ກໍວ່າໄປ, ເພາະສະຕິມັນບໍ່ມີລະ. ນີ້ ສັດທາຍາດໂຍມທ່ານທັງຫຼາຍ, ມີຄຳຖາມວ່າ ສິນຂໍ້ທີໜຶ່ງເນີ້ຍ ໃຫ້ອີ່ຫຍັງແກ່ສັງຄົມພ້ອງນະ, ໃຫ້ຫຍັງແກ່ສັງຄົມພ້ອງ? ສັດທາກໍຄົງຈະຕອບໃນໃຈພ້ອງລະວ່າ ໃຫ້ຫຼັກປະກັນຊີວິດນະ, ເພາະສິນຂໍ້ທີໜຶ່ງເນີ້ຍ ເພິ່ນວ່າເວັ້ນຈາກການຂ້າ ແລະ ການບຽດບຽນຊຶ່ງຊີວິດເນີ້ຍນະ. ເຮົາກໍລອງຄິດງ່າຍໆວ່າ ຖ້າເຮົາເຂົ້າໄປໃນໝູ່ບ້ານ ໝູ່ບ້ານໜຶ່ງນະ ໝູ່ບ້ານໜຶ່ງນະ, ເຂົ້າໄປໃນໝູ່ບ້ານ ໝູ່ບ້ານໜຶ່ງ ແລ້ວເຮົາກໍຮູ້ວ່າ ຄົນໃນໝູ່ບ້ານນີ້ຕັ້ງໃຈວ່າ ເຮົາບໍ່ທຳຮ້າຍນະ ບໍ່ທຳຮ້າຍນະກັນ, ເຮົາກໍຮູ້ສຶກວ່າປອດໄພກໍ ຮູ້ສຶກວ່າປອດໄພເນາະ, ຮູ້ວ່າປອດໄພນະ. ອັນເນີ້ຍຄືສິ່ງທີ່ສິນຂໍ້ທີໜຶ່ງມອບໃຫ້ກັບສັງຄົມ, ບໍ່ໃຊ່ພຽງແຕ່ວ່າເຮົາຫ້າມຂ້າສັດນະ. ນະ ບໍ່ໃຊ່ພຽງແຕ່ເຮົາຫ້າມຂ້າສັດ, ແຕ່ເຮົາກຳລັງປະກາດວ່າ ຊີວິດຂອງທ່ານມີຄ່າໃນສາຍຕາຂອງເຮົາ. ເມື່ອສິນຂໍ້ທີໜຶ່ງພັດທະນາເຕັມທີ່ ກໍເລີຍກາຍເປັນເມດຕາກະລຸນານະ, ຊ່ວຍເຫຼືອຜູ້ສູງອາຍຸ, ດູແລລະອ່ອນກະ, ບໍ່ໃຊ້ຄວາມລຸນແຮງໃນຄອບຄົວກະ, ບໍ່ລັງແກຄົນອ່ອນແອກະ ແລະ ບໍ່ທຳຮ້າຍຊຶ່ງກັນແລະກັນ ແມ້ແຕ່ຄວາມຫັນຕ່າງກໍຕາມ. ສ່ວນສິນຂໍ້ທີສອງ ໃຫ້ຫຍັງແກ່ສັງຄົມພ້ອງນະ, ກໍຄືໃຫ້ຫຼັກປະກັນຊັບສິນນະ. ຖ້າເຮົາບໍ່ຖືເອົາຂອງທີ່ເຈົ້າຂອງເພິ່ນບໍ່ໄດ້ໃຫ້ເນີ້ຍນະ, ງ່າຍໆກໍຄື ຖ້າຂອງເພິ່ນນະ, ຖ້າເປັນຂອງຄົນອື່ນເຮົາກໍບໍ່ເອົາ, ຖ້າເປັນຂອງຫຼວງເຮົາກໍບໍ່ໄປໂກງນະ, ໂລບເອົາມາເປັນຂອງຕົວ, ຖ້າເປັນຂອງສ່ວນລວມເຮົາກໍບໍ່ບຽດບັງເອົາມາເປັນຂອງສ່ວນຕົວເນາະ. ສະໄໝກ່ອນນີ້ ຄຳວ່າຂະໂມຍຂະໂຈນນີ້ນະ ອາດຈະໝາຍເຖິງວ່າ ຂະໂມຍນີ້ກໍຄືວ່າຂຶ້ນບ້ານຂຶ້ນຈອງເພິ່ນເນາະ, ແຕ່ໃນສະໄໝນີ້ມັນບໍ່ຕ້ອງໄປຂຶ້ນບ້ານຄົນອື່ນນະ, ແຄ່ນັ່ງຢູ່ບ້ານນະ ກໍຂະໂມຍໄດ້. ສັດທາຟັງພໍ ເອະ ມັນຈະໄປຂະໂມຍຈັ່ງໃດຢູ່ບ້ານ? ສັດທາຍາດໂຍມທັງຫຼາຍ, ໂທລະສັບເຄື່ອງດຽວເນີ້ຍກໍຈຸຫຼອກນະ ໃຫ້ເອົາເງິນເອົາທອງນະ ຂອງຄົນອື່ນມາເປັນຂອງເຮົາໄດ້ນະ. ຢ່າງແກ້ງຄໍເຊັນເຕີເນີ້ຍ ມັນກໍເຂົ້າຂ່າຍລະເມີດສິນຂໍ້ທີສອງນີ້ແຫຼະນະ. ມັນຈະໄປວິ່ງໄປດຶງກະຊາກກະເປົາສະຕັງເຮົາມານະ, ແຕ່ວ່າມັນໃຊ້ເທັກນິກເນາະ ນະ ໂທໄປຈຸຫວ່ານລ້ອມນະ ຈຸໃຫ້ລົງທຶນໂຕຍ ນີ້ ຫັ້ນກໍ ມັນກໍນະ ລະເມີດສິນຂໍ້ທີສອງ ໂດຍທີ່ບໍ່ຕ້ອງໄປຂຶ້ນບ້ານຂຶ້ນຈອງກໍໄດ້. ນີ້ ສັດທາຍາດໂຍມທັງຫຼາຍ, ຖ້າຄົນໃນກາດນີ້ນະ ຮັກສາສິນຂໍ້ສອງນີ້ເນາະ, ຄົນຊື້ເຊື່ອໃຈຄົນຂາຍ, ຄົນຂາຍເຊື່ອໃຈຄົນຊື້, ເສດຖະກິດມັນກໍໄປໄດ້ເນາະ. ນະ ສິນນີ້ມັນບໍ່ຂັດກັບເສດຖະກິດນະ. ໃນທາງຕົງກັນຂ້າມ, ຄົນຊື່ສັດນີ້ແຫຼະນະ ຄືຕົ້ນທຶນທີ່ລາຄາແພງທີ່ສຸດເນາະ. ສັດທາລອງຄິດພໍເທີະນະ, ໄປຊື້ຄົວເຂົາບໍ່ໂກງ ພໍ່ຄ້າແມ່ຂາຍບໍ່ໂກງຄ່າຈ້າງ, ເຮົາກໍມີຄວາມໝັ້ນອົກໝັ້ນໃຈວ່າ ຊື້ຄົວຊື້ຂອງເນີ້ຍໄດ້ຕົງປົກນະ, ບໍ່ໂດນຈຸ, ເຮົາກໍສະບາຍໃຈ. ຄົນຂາຍກໍເປັນທີ່ໄວ້ເນື້ອເຊື່ອໃຈ, ວັນໜ້າວັນຕາເພິ່ນກໍມາຊື້ ມາອຸດໜູນ ມາບໍລິການເຮົາແຫມ ຢ່າງນີ້ເປັນຕົ້ນ. ສ່ວນສິນຂໍ້ທີສາມລະ ໃຫ້ອີ່ຫຍັງແກ່ສັງຄົມນະ ກໍໃຫ້ຫຼັກປະກັນຄອບຄົວເນາະ. ຄືສິນຂໍ້ນີ້ເນຍ ຮັກສາຄວາມໄວ້ວາງໃຈລະຫວ່າງຄົນນະ ເພາະວ່າບ້ານຈະໃຫຍ່ແຄ່ໄຫນເນາະ ມັນບໍ່ສຳຄັນເທົ່າຄົນໃນບ້ານເນຍ ໄວ້ວາງໃຈກັນໄດ້ກໍ ບ້ານຫຼັງນ້ອຍ ຖ້າມີຄວາມຊື່ສັດຢູ່ກໍອົບອຸ່ນ, ບ້ານຫຼັງໃຫຍ່ ຖ້າເຕັມໄປດ້ວຍຄວາມລະຫວາດລະແວງນະ ຢູ່ແລ້ວກໍຮູ້ສຶກວ່າ ໂອ້ ມັນບໍ່ອຸ່ນນະ. ບາງຄົນມີເຄື່ອງປັບອາກາດລາຄາດີ ແຕ່ບໍ່ຕ້ອງເປີດນະ ມັນກໍຮູ້ສຶກຮ້ອນໆໜາວໆ ເພາະວ່າຫຍັງ ສາມີພັນລະຍາເນຍນະ ເຢັນຊາຕໍ່ກັນນະ ບໍ່ໄດ້ອູ້ຈາກັນນະ. ອັນນີ້ແຫຼະ ສັດທາຍາດໂຍມທັງຫຼາຍ ຖ້າເຮົາມີຄວາມໄວ້ເນື້ອເຊື່ອໃຈຊື່ສັດນະ ຕໍ່ກັນນະ ຕໍ່ຄູ່ຄອງ. ດັ່ງນັ້ນ ສິນຂໍ້ສາມຈຶ່ງຮັກສາຄວາມຮັກດ້ວຍການຮັບຜິດຊອບ. ຮັກໃຜກໍຢ່າທຳໃຫ້ຄວາມຮັກຂອງເພິ່ນກາຍເປັນນ້ຳຕາເນາະ. ສ່ວນຂໍ້ທີສີ່ນະ ຖາມວ່າຂໍ້ທີສີ່ໃຫ້ອີ່ຫຍັງແກ່ສັງຄົມ? ຕອບວ່າໃຫ້ຫຼັກປະກັນຄວາມຈິງ ຄວາມໄວ້ວາງໃຈກັນນະ. ຖ້າເຮົາບໍ່ອູ້ບໍ່ຈຸກັນເນາະ ກຳອູ້ນີ້ຖືວ່າສຳຄັນເນາະ. ຄົນເຮົານີ້ໃຊ້ເວລາສ້າງຄວາມໄວ້ວາງໃຈກັນເມີນເປັນ 10 ປີນະ ໄດ້ເພື່ອນທີ່ດີຕໍ່ກັນນີ້ນະ ກໍຄືມີຄວາມຊື່ສັດຈິງໃຈນະ. ແຕ່ບາງຄັ້ງນີ້ ຖ້າຈຸກັນແຄ່ກຳດຽວປະໂຫຍກດຽວນີ້ ມັນກໍຍະໃຫ້ຄວາມສຳພັນທີ່ມີຕໍ່ກັນມາເມີນເນຍ ມັນກໍຍະໃຫ້ແຕກຫັກກັນໄດ້ນະ. ໃນໂລກແຫ່ງເທັກໂນໂລຢີໂຊຊຽວນີ້ ສິນຂໍ້ສີ່ນີ້ກໍຖືວ່າສຳຄັນເນາະ. ຫັນຂ່າວໜຶ່ງບໍ່ຮູ້ຕາມຄວາມເປັນຈິງ ມັນຈຸກະມັນແຕ້ກະນີ້ນະ ມືນີ້ສັ່ນລະນະ ພິມໄປຄອມເມັນດ່າເພິ່ນກໍມີ. ບາງທີຂ່າວປອມນະ ເດີນທາງໄປຊຽງໃໝ່ລະ ຄວາມຈິງກໍຍັງລໍເກີບນະ ຫາບໍ່ປະເທື່ອ. ເພາະສະນັ້ນເນຍ ກ່ອນແຊອີ່ຫຍັງເນຍ ເຮົາລອງຖາມຕົວເຮົາກ່ອນນະ ວ່າຂໍ້ມູນນັ້ນມັນແຕ້ກໍ ຂໍ້ມູນນັ້ນມັນດີກໍ ແລ້ວມັນຈຳເປັນກໍທີ່ເຮົາຈະຕ້ອງໄປຄອມເມັນນະ. ຖ້າແຕ້ແຕ່ບໍ່ມີປະໂຫຍດ ກໍບໍ່ຕ້ອງອູ້ທຸກເລື່ອງ ເພິ່ນວ່າ. ຖ້າມັນເປັນປະໂຫຍດແຕ່ມັນບໍ່ແຕ້ ກໍຟັ່ງອູ້ເທື່ອນະ. ສິນຂໍ້ທີສີ່ນີ້ຈຶ່ງບໍ່ໃຊ່ພຽງແຄ່ວ່າ ຈະໄປຈຸກັນເນີ ແຕ່ເພິ່ນວ່າຈົ່ງໃຫ້ໃຊ້ກຳອູ້ເນຍ ສ້າງປະໂຫຍດ ສ້າງຄວາມໄວ້ເນື້ອເຊື່ອໃຈຊຶ່ງກັນແລະກັນ. ສ່ວນຂໍ້ທີຫ້ານະ ສິນຂໍ້ທີຫ້າ ໃຫ້ຫຍັງແກ່ສັງຄົມພ້ອງນະ. ສິນຂໍ້ທີຫ້ານີ້ໃຫ້ຫຼັກນະ ປະກັນສະຕິນະ ຂໍສຸມານະ ໃຫ້ຫຼັກປະກັນສະຕິນະ. ເພາະຂໍ້ທີຫ້ານີ້ເພິ່ນວ່າ ເວັ້ນຈາກການເສບນະ ສິ່ງມຶນເມົາເນາະ ອັນຕັ້ງແຫ່ງຄວາມປະໝາດນະ. ພະພຸດທະເຈົ້າເພິ່ນມອງການໄກນະ ເພາະວ່າສິນຂໍ້ຫ້ານີ້ມັນເໝືອນຍາມເຝົ້າປະຕູຂອງສິນແຮມສີ່ຂໍ້. ປົກກະຕິແລ້ວນີ້ ຖ້າເຮົານະ ບໍ່ກ້າຍະໃຜນີ້ນະ ບໍ່ກ້າໄປບຽດບຽນໃຜນີ້ນະ ຖ້າເຮົາມີສິນປົກກະຕິນີ້ນະ ບໍ່ກ້າໄປທຳຮ້າຍໃຜ. ແຕ່ຖ້າເຮົາໄປລະເມີດສິນຂໍ້ຫ້ານີ້ນະ ເຫຼົ້າເຂົ້າປາກການີ້ ປົກກະຕິເຮົາກໍຈະບໍ່ກ້ານະ ໄປລັກເລັກຂະໂມຍໃຜ. ແຕ່ຖ້າເສບນະ ເສບຢານີ້ ໂດຍສະເພາະຢາເສບຕິດນີ້ນະ ເພິ່ນຈຶ່ງວ່າເສບແລ້ວມັນຕິດ ມັນຈຶ່ງບໍ່ຮູ້ຈັກພໍຈັກອີ່ມນະ. ຖ້າເສບແລ້ວກໍຢາກເສບແຮມນະ ສະຕັງບໍ່ມີກໍຕ້ອງຫາວິທີນະ ໂດຍທາງລັດທາງອ້ອມ ທາງລັດທາງເລວ ໂດຍການໄປລັກເລັກຂະໂມຍນ້ອຍເພິ່ນ ໄປປຸ້ນໄປຈີ້ເພິ່ນກໍມີນະ ທີ່ເຮົາຫັນຕາມສື່ຕ່າງໆທຸກວັນເນີ້ຍ. ປົກກະຕິເຮົາກໍຮັກຄອບຄົວເນາະ ແຕ່ຖ້າພໍຂາດສະຕິເນີ້ຍ ຄວາມຜິດພາດມັນກໍເກີດຂຶ້ນໄດ້. ປົກກະຕິເຮົາກໍເປັນຄົນອູ້ຈາອ່ອນນ້ອມຖ່ອມຕົນ ອູ້ຈາແຕ່ຄຳສັດຈິງນະ ບໍ່ກ້າອູ້ຄຳຫຍາບ. ແຕ່ຖ້າເຫຼົ້າເຂົ້າປາກມາເມື່ອໃດເນີ້ຍ ດ່າໝົດນະ ດ່າໝົດ ເພາະບໍ່ມີສະຕິນີ້. ເພາະສະນັ້ນເນຍ ເພິ່ນວ່າສິນຂໍ້ຫ້ານີ້ສຳຄັນນະ ຂໍ້ຫ້ານີ້ເປັນຜູ້ເຝົ້າຮັກສາສິນຂໍ້ອື່ນໆໂດຍ ສະຫຼຸບງ່າຍກໍຄືຫຼັກປະກັນ ສິນຂໍ້ທີໜຶ່ງ ຍະຮືຊີວິດປອດໄພ, ສິນຂໍ້ທີສອງກໍເປັນຫຼັກປະກັນຮືຊັບສິນປອດໄພ, ສິນຂໍ້ທີສາມກໍຮັກສາຄອບຄົວປອດໄພ, ສິນຂໍ້ທີສີ່ນະ ເປັນຫຼັກປະກັນສັງຄົມນະ ແຫ່ງຄວາມໄວ້ວາງໃຈກັນ ແລະກໍສິນຂໍ້ຫ້າເປັນຫຼັກປະກັນສຸຂະພາບ ຍະຮືສຸຂະພາບດີນະ ແລະກໍມີສະຕິນະ ຄອຍປະຄັບປະຄອງ. ນີ້ ຈາກສິນຂອງຄົນໜຶ່ງຄົນເນຍ ສັດທາຍາດໂຍມທັງຫຼາຍ ທຸກຄົນເປັນຄົນມີສິນນະ ຮັກສາສິນຫ້າ ມັນກໍນຳໄປສູ່ໝູ່ບ້ານຮັກສາສິນຫ້ານະ. ທີນີ້ຖາມວ່າ ຍ້ອນຫຍັງຕ້ອງເປັນໝູ່ບ້ານ? ຮັກສາຄົນດຽວມັນໄດ້ກະ? ຄຳຕອບກໍຄືໄດ້ເນາະ ຮັກສາສິນ ຮັກສາຄົນດຽວ. ແຕ່ຄົນຄົນໜຶ່ງເນຍ ຖ້າທຳຄວາມດີແລ້ວເນຍ ສັດທາຍາດໂຍມທັງຫຼາຍ ມັນເກີດຄວາມດີໜຶ່ງຈຸດນະ. ໜຶ່ງຄອບຄົວທຳດີ ມັນກໍເກີດຄວາມດີໜຶ່ງບ້ານນະ. ທຳຄວາມດີໜຶ່ງຊຸມຊົນພ້ອມກັນ ມັນກໍຈະເກີດວັດທະນະທຳອົງກອນນະ ຍະຮືຊຸມຊົນນັ້ນມີແຕ່ຄົນດີນະ ມັນກໍຈະສົ່ງຜົນໃຫ້ສັງຄົມນີ້ມັນໜ້າຢູ່ ເກີດຄວາມຮັກໃຄ່ປອງດອງສາມັກຄີກົມກລຽວກັນເປັນອັນໜຶ່ງອັນດຽວກັນເນຍ. ເນຍ ເຈດຕະນາລົມຂອງໂຄງການໝູ່ບ້ານຮັກສາສິນຫ້ານີ້ນະ ເພິ່ນມີການດຳເນີນງານຕໍ່ເນື່ອງກັນມາຕັ້ງແຕ່ປີ 57 ປັດຈຸບັນປີ 69 ຜ່ານມາໜຶ່ງຮອບນະ ໜຶ່ງຮອບພໍດີນະ ທີ່ເຈົ້າພະຄຸນສົມເດັດພະມະຫາລາຊະມັງຄະລາຈານເນຍ ເພິ່ນມຸ່ງໃຫ້ປະຊາຊົນນຳສິນຫ້າມາໃຊ້ເປັນຫຼັກໃນການຢູ່ລວມກັນ ເພື່ອສ້າງຄວາມສະຫງົບ ຄວາມສາມັກຄີ ແລະ ຄວາມປອງດອງນະ. ຕໍ່ມາໂຄງການໄດ້ຮັບການພັດທະນາຢ່າງຕໍ່ເນື່ອງນະ ເຊື່ອມໂຍງເຂົ້າກັບການປະຕິຮູບກິດການງານພະພຸດທະສາສະໜານະ. ຄຳວ່າໝູ່ບ້ານຮັກສາສິນຫ້ານະ ກໍເລີຍນະ ບໍ່ໄດ້ໝາຍເຖິງແຕ່ໝູ່ບ້ານທີ່ມີພຽງວ່າມີແຄ່ປ້າຍນະ ປ້າຍບອກວ່າໝູ່ບ້ານຮັກສາສິນຫ້າ ແຕ່ເປັນເຄື່ອງບອກວ່າ ເຂົ້າໄປໃນໝູ່ບ້ານແລ້ວນະ ທຸກຄົນເນຍມີຄວາມເປັນອັນໜຶ່ງອັນດຽວກັນ ມີນະ ຂໍ້ປະຕິບັດຮ່ວມກັນເໝືອນກັນນະ ເພິ່ນຮ້ອງວ່າມີສິນສະເໝີກັນເນາະ ສີລະສຳມັນຍະຕານີ້ນະ. ໝູ່ບ້ານສິນຫ້າທີ່ແທ້ນີ້ກໍຄືດູຈາກພຶດຕິກຳຂອງຊຸມຊົນ ຄວາມຮຸນແຮງລົດລົງຫຼືໄມ່ນີ້ ຢາເສບຕິດລົດລົງກໍນະ ເດັກເຍົາວະຊົນນະ ມີຄວາມກະຕືລືລົ້ນໃນການຮ່ຳການຮຽນສຶກສານະ ບໍ່ອອກກາງຄັນກະ ບໍ່ເສບສິ່ງເສບຕິດກະນີ້ ຄອບຄົວອົບອຸ່ນຂຶ້ນກໍນີ້ ເພິ່ນໃຊ້ວິທີເຊັກຕົວຊີ້ວັດຈະອີເນາະນະ. ເວລາເພິ່ນມາຕວດໝູ່ບ້ານສິນຫ້ານີ້ນະ ກຳມະການເພິ່ນຈະນະ ເຊື່ອໄດ້ບໍ່ໄດ້ເນຍ ເພິ່ນກໍຈະຕ້ອງຖາມໄປຕັງນະ ເຈົ້າໜ້າທີ່ຕຳຫຼວດ ຕ້ອງໄປຖາມພໍ່ຫຼວງນະ ກ່ອນກຳນັນນະ ກ່ຽວກັບວ່າ ການທະເລາະເບາະແວ້ງນີ້ມັນລົດລົງກໍນະ ພໍເຂົ້າໂຄງການໝູ່ບ້ານຮັກສາສິນຫ້າ ຖ້າມັນລົດລົງ ຄະດີນ້ອຍລົງນີ້ ອັນນີ້ສະແດງວ່ານະ ເປັນໝູ່ບ້ານນະ ຮັກສາສິນຫ້າ ມີສິນສະເໝີກັນເນາະ ນະ. ຜູ້ສູງອາຍຸໄດ້ຮັບການດູແລກໍນີ້ ບ້ານ ວັດ ໂຮງຮຽນ ໜ່ວຍງານຕ່າງໆ ຮ່ວມມືນະ ກັນດີກໍນີ້ນະ. ອັນນີ້ແຫຼະ ສັດທາຍາດໂຍມທັງຫຼາຍ ສິນນະ ທີ່ເຮົາຮັບກັນສະມາທານກັນນີ້ນະ ບໍ່ວ່າຈະເປັນງານມົງຄົນ ອະວະມົງຄົນ ງານສົບ ງານສາກ ທຳບຸນຂຶ້ນບ້ານໃໝ່ ແຕ່ງງານນະ ເຮົາກໍສະມາທານກັນເນຍນະ ຈະໄປຮູ້ນະ ເປັນສິນພຽງແຄ່ສະມາທານເປັນພິທີກຳ ແຕ່ເຮົາເອົາມາເປັນສິນໃນພຶດຕິກຳ ກໍຄືໝາຍຄວາມວ່າ ແຕ່ລະວັນ ແຕ່ລະວັນນະ ເຮົາທ່ານທັງຫຼາຍ ແຕ່ລະທ່ານ ແຕ່ລະຄົນ ກໍເອົາມານະ ປະພຶດປະຕິບັດນະ ເອົາມາປະພຶດປະຕິບັດຈົນເກີດເປັນວັດທະນະທຳຊຸມຊົນເນາະ. ຢ່າງເຊັ່ນວັນນີ້ເນຍ ບ້ານເມາະຫຼວງເນຍ ຈັງຫວັດລຳປາງເນຍ ມີສິ່ງໜຶ່ງທີ່ໜ້າສົນໃຈນະ ທ່ານນາຍອຳເພີກໍດີນະ ຫຼືຜູ້ພິທັກສັນຕິລາດ ຫຼືຕຳຫຼວດເນຍ ເພິ່ນກໍລາຍງານນະ ເພິ່ນວ່າຊຸມຊົນນີ້ບໍ່ໄດ້ຢຸດພຽງແຄ່ການລົນນະລົງໃຫ້ປະຊາຊົນຮັບສິນນະ ແຕ່ພະຍາຍາມນຳສິນໄປເຊື່ອມກັບບັນຫານະ ຂອງພື້ນທີ່ ຢ່າງຕົວຢ່າງໜຶ່ງ ບັນຫາຢາເສບຕິດນີ້ ເພິ່ນກໍລາຍງານວ່າຄະດີຢາເສບຕິດນີ້ນະ ໃນພື້ນທີ່ນີ້ລົດລົງນະ ຈາກປີ 67 ເພິ່ນວ່າມີ 24 ຄະດີ ແຕ່ວ່າປີ 69 ເຫຼືອເຈັດຄະດີນີ້ ລົດລົງ ກໍນະ ຖືວ່າເປັນໄປໃນທາງທີ່ດີນະ. ຖ້າເຮົາอู้ພາສາຕັ້ງໂລກກໍຄືຕົວເລກເນີ້ຍນະ ເປັນຕົວຊີ້ວັດນະ ເປັນຕົວຊີ້ວັດໄດ້ດີ. ອັນເນີ້ຍກໍຄືຜົນຈາກການພະຍາຍາມນຳສິນນະ ຂໍ້ທີຫ້າ ມາລົງທຳງານໃນຊຸມຊົນນະ. ເພາະຢາເສບຕິດເນີ້ຍ ມັນບໍ່ໄດ້ທຳລາຍຄົນເສບຢ່າງດຽວນະ ທຳລາຍພໍ່ ທຳລາຍແມ່ນະ ທຳລາຍລູກນະ ທຳລາຍສາມີພັນລະຍາ ທຳລາຍຄອບຄົວ ທຳລາຍລາຍໄດ້ນະ ຂອງຄອບຄົວ ທຳລາຍຄົນໃນຊຸມຊົນນະ ເກີດຄວາມຫວາດລະແວງນີ້ ບາງເທື່ອກໍນຳໄປສູ່ອາຊຍາກຳນະ. ທີ່ເຮົາຫັນນະ ຄຸ້ມຄັ່ງຂຶ້ນມາເນີ້ຍ ມັນບໍ່ໄດ້ສົນນະວ່າເປັນໃຜ ຍາດພີ່ນ້ອງຄົນໃດນະ ທຳຮ້າຍກັນໄດ້ໝົດຫັ້ນນະ. ດັ່ງນັ້ນ ເວລາຊ່ວຍຄົນໜຶ່ງຄົນເນີ້ຍ ໃຫ້ອອກຈາກຢາເສບຕິດໄດ້ເນີ້ຍ ເຮົາບໍ່ໄດ້ຊ່ວຍພຽງແຄ່ໜຶ່ງຊີວິດເທົ່ານັ້ນນະ ເຮົາກຳລັງຊ່ວຍຄົນຄອບຄົວເພິ່ນໂດຍ ແລະ ຊ່ວຍຊຸມຊົນຂອງເຮົາໂດຍນະ. ຊຸມຊົນນີ້ກໍໃຊ້ກະບວນການການໄກ່ເກ່ຍການະ ອູ້ຈາກັນດີ ແນະນຳກັນດີນະ ເຕືອນກັນດ້ວຍຄວາມປາດຖະໜາດີຕໍ່ກັນນະ ຢ່າງນີ້ເປັນຕົ້ນເນາະ. ອັນເນີ້ຍກໍຖືວ່າເປັນກິດຈະກຳສ້າງສັນເນາະ ບໍ່ໃຊ່ວ່າອັນບໍ່ຂ້າສັດຢ່າງດຽວນະ ແຕ່ເພິ່ນສົ່ງເສີມນະ ສົ່ງເສີມສ້າງເຂດອະໄພຍະທານນີ້ ອັນນີ້ເນີ້ຍນະ ແລະກໍສ້າງປ່າຊຸມຊົນເນາະ ມີສັດນົກໜູຫູປີກນະ ສັດປ່ານີ້ນະ ເຕັມປ່າເຕັມດອຍ ກໍເປັນເຄື່ອງບົ່ງບອກວ່ານະ ຄົນໃນໝູ່ບ້ານນັ້ນມີຈິດໃຈເປັນເມດຕາ ໃຫ້ອະໄພຍະທານນະ ກັນແນວເຂດນະ ໃຫ້ສັດນີ້ໄດ້ຢູ່ນະ ກັນຕາມນະ ວົງຈອນຊີວິດຂອງມັນຄວນຈະເປັນນີ້ ກໍທຳໃຫ້ເກີດຄວາມສົມດຸນນະ ໂລກສົມດຸນທຳນະ ໄປໂດຍ ຍະໃຫ້ເກີດວັດຕະຈັກນະ ທຳໃຫ້ປ່າໄມ້ກໍເກີດຄວາມອຸດົມສົມບູນເນາະ ນະ ສັດປ່າອາໄສປ່າ ປ່າອາໄສຄົນ ຄົນອາໄສປ່າ ອາໄສສັດຢ່າງເນີ້ຍນະ ມັນກໍນ້ຳເປິງເຮືອ ເສືອເປິງປ່າກັນໄປເນາະ. ອາກາດນີ້ກໍເປັນລົມຫາຍໃຈຂອງລູກເຕົ້າເຫຼົ່າຫຼານນະ. ການທີ່ເຮົາຊ່ວຍກັນຮັກສາປ່າບໍ່ທຳລາຍເນີ້ຍ ກໍຄືເປັນການຮັກສາສິນຂໍ້ທີໜຶ່ງເຊັ່ນກັນນະ. ຢ່າງເຊັ່ນປ່າເນີ້ຍນະ ຊ່ວຍກັນປູກກັນນະ ຮັກສາເນາະ ເວລາຕັດນີ້ມັນກໍຕ້ອງດູວ່າ ມັນມີຄວາມຈຳເປັນກໍ ແລ້ວມີການປູກທົດແທນກໍນະ ກາຍເປັນອັນປ່າພູເຂົາຫົວໂລ້ນ ເວລາຜົນກະທົບທີ່ເກີດຂຶ້ນຢ່າງໜ້າຈະເອຍ ໜ້າຝົນເນີ້ຍ ຝົນຕົກລົງມາທີ ມັນກໍບໍ່ສາມາດຈະ ບໍ່ມີຕົ້ນໄມ້ນະ ຄອຍນະ ປະທະນະ ແຮງນະ ຈາກນ້ຳປ່າໄຫຼຈາກຕາງບົນລົງສູ່ຕາງລຸ່ມ. ແຕ່ຖ້າປ່າໃດເນີ້ຍ ມັນມີເກົ້າໄມ້ໜັກນະ ສັງເກດວ່າ ສັດທາຍາດໂຍມທັງຫຼາຍ ນ້ຳມັນໄຫຼລົງມານະ ມັນແຮງ. ຖ້າມີເກົ້າໄມ້ຫຼາຍໆຕົ້ນຄອຍປະທະ ມັນກໍຍະໃຫ້ນະ ນ້ຳນັ້ນມັນນະ ລົດຄວາມແຮງ. ພໍມາເຖິງນະ ໝູ່ບ້ານທີ່ມັນຢູ່ຕີນດອຍ ມັນກໍບໍ່ໄດ້ຮັບຜົນກະທົບມັນຫຍັງເສຍຫາຍນະ. ທັງເນີ້ຍມັນກໍເກີດຄວາມຮ່ວມໄມ້ຮ່ວມມືຂອງນະ ຊຸມຊົນຂອງຄົນທັງຫຼາຍເນາະ ສັດທາຍາດໂຍມທັງຫຼາຍ. ຖ້າເຮົາປຽບໃຫ້ສິນຫ້າເນີ້ຍເປັນຄົນຫ້າຄົນເນີ້ຍ ສັດທາຍາດໂຍມທັງຫຼາຍ ເພິ່ນປຽບວ່າສິນຂໍ້ທີໜຶ່ງເນີ້ຍນະ ຄົງປຽບເປັນໝໍນະ ສິນຂໍ້ທີໜຶ່ງກໍປຽບເໝືອນເປັນໝໍ ເພາະຮັກສາຊີວິດນະ ຂອງຄົນເນີ້ຍໃຫ້ມີຄວາມອາຍຸຍືນ ມີສຸຂະພາບຮ່າງກາຍດີນະ ແລະກໍຮັກສາສັດໃຫ້ມີອາຍຸຍືນ ເພາະບໍ່ບຽດບຽນກັນ. ສິນຂໍ້ທີສອງນີ້ເພິ່ນກໍປຽບເໝືອນກັບຕຳຫຼວດ ຕຳຫຼວດທີ່ຄອຍຮັກສາຊັບນະ ສິນຂອງເຮົາເນີ້ຍ ໃຫ້ຢູ່ນະ ຢູ່ຕະຫຼອດໄປນະ ໃຫ້ມັນຢູ່ຕະຫຼອດໄປ. ສ່ວນສິນຂໍ້ທີສາມນີ້ກໍປຽບສະເໝືອນກັບຫົວໜ້າຄອບຄົວ ທີ່ຄອຍດູແລເອົາໃຈໃສ່ຄົນໃນຄອບຄົວນະ ບໍ່ໃຫ້ນະ ອອກນອກลู่ນອກທາງນະ ຮັກໃຄ່ກົມກຽວກັນ ເກີດຄວາມອົບອຸ່ນໃນຄອບຄົວນີ້. ສ່ວນສິນຂໍ້ທີສີ່ ນະ ກໍເປັນເໝືອນກັບຜູ້ພິພາກສານະ ແຫ່ງຄວາມຈິງ ກໍຄືນະ ເປັນຜູ້ທີ່ມີຄວາມຊື່ສັດນະ. ຜູ້ພິພາກສານີ້ເພິ່ນເປັນຄົນຊື່ສັດສຸດຈະລິດໂລດນະ ຕົງສິນນະ ກຳໃດກຳນັ້ນນະ ຮູ້ແຕ່ຄວາມເປັນຈິງ ກໍປຽບເໝືອນກັບຜູ້ພິພາກສານະ ທີ່ມີຄວາມຊື່ຕົງ. ສ່ວນສິນຂໍ້ທີຫ້ານີ້ ເພິ່ນວ່າປຽບເໝືອນຍາມ ກໍຄືເຝົ້າສະຕິເອົາໄວ້ນະ ບໍ່ໃຫ້ສະຕິມັນຫາຍໄປທາງໃດ ບໍ່ໃຫ້ກິເລດເນຍ ຄວາມໂລບ ຄວາມໂກດ ຄວາມຫຼົງ ມັນມາແທນທີ່ນະ ຢ່າງນີ້ເປັນຕົ້ນນະ. ເນຍ ຖ້າໃຜມີນະ ສິນຫ້ານະ ປະຈຳຕົວນະ ປະຈຳຄອບຄົວ ປະຈຳຊຸມຊົນ ສັງຄົມ ກໍຍາກໃຫ້ສັງຄົມນັ້ນເກີດຄວາມປອງດອງສາມັກຄີ ເກີດຄວາມຮັກໃຄ່ກົມກຽວກັນ. ນີ້ມັນກໍຈະສົມກັບປະນິທານນະ ທີ່ສົມເດັດນະ ຫຼວງພໍ່ສົມເດັດພະມະຫາລາຊະມັງຄະລາຈານ ທີ່ເພິ່ນໄດ້ຕັ້ງປະນິທານວ່າ ໂອ້ ເລັງເຫັນວ່າສິນຫ້າເນຍເປັນສິ່ງສຳຄັນ. ຖ້າໝູ່ເຮົານະ ຄົນທຸກຄົນນະ ເລີ່ມຈາກຕົວເຮົາກ່ອນ ຄົນໃນຊຸມຊົນສັງຄົມ ຊ່ວຍກັນຮັກສາສິນຫ້າ ມັນກໍຈະເກີດຄວາມປອງດອງສາມັກຄີ ຍາກໃຫ້ສັງຄົມນັ້ນໜ້າຢູ່ເນາະ. ເອົາລະ ກໍໄດ້ອູ້ໄດ້ຈາມາ ພໍຫັນວ່າແກ່ເວລາ ເປີດໄມລະກຳນີ້ 064-949-5999 ນະ ສະແດງຄວາມຄິດເຫັນກັນໄດ້ ຫຼືວ່າໃຜຟັງທາງໃດນະ ໂທມາແນະນຳລາຍການກັນໄດ້ ຊັດຫຼືບໍ່ຊັດຈະໃດເນາະ. ໃນລະຫວ່າງທີ່ລໍສາຍນະ ໂທເຂົ້າມາ 064-949-5999 ນະ. ໃຜທີ່ມີຄົວທີ່ຈະນະ ຝາກໄປບໍລິຈາກນະ ພີ່ນ້ອງອຳເພີປົວ ຈັງຫວັດນ່ານນະ ຊຶ່ງທ່ານຜູ້ອຳນວຍການອາຈານພະມະຫານົບພະດົນ ສຸວັນນະເມທີ ຈະພານະ ຄູບາອາຈານ ບຸກຄະລາກອນວິໄລສົງໄປບໍລິຈາກນະ ກັນໃນວັນທີ 31 ເດືອນສິງຫາຄົມນີ້ເນາະ ສິ້ນເດືອນນີ້ນະ ຕົງກັບວັນຈັນ ກໍແຈ້ງຄວາມປະສົງໄດ້ເນາະ. ຖ້າມັນບໍ່ໄກກໍຈະໄປເອົາເຖິງທີ່ນະ ໃຜມີຄວາມມີຂອງນະ ບອກໄດ້ເນາະ ນະ ຫຼືຈະລວມເປັນປັດໄຈກໍໄດ້ນະ ແຈ້ງຄວາມປະສົງມານະ. ອ້າວ ເປີດໄມ ມີໃຜຈະໂທກໍຫານະ 064-949-5999 ມີໃຜກໍຈະອູ້ໄປເລື້ອຍໆກັນ. ຈະເລີນພອນ. ເຈົ້າ. ແມ່ຫຍັງ? ແມ່ນ້ອມ. ແມ່ນ້ອມ ຕັ້ງໃນກໍ? ຕາຈ້າງ. ອໍ ລະປູນເນາະ. ເຈົ້າ. ຟັງຄື້ນຫຍັງ ຫ້ວຍຕອງສັກກະ? ຫ້ວຍຕອງສັກເຈົ້າ. ຊັດເຈນດີ ສາທຸ. ເຈົ້າ. ຟັງກູ້ຕົນກູ້ອົງເດີ. ອໍ ຂອບຄຸນຫຼາຍເນີທີ່ໂທມາໃຫ້ກຳລັງໃຈ. ເຈົ້າ. ສາທຸ ສາທຸ ຈະເລີນພອນ ຈະເລີນພອນ. ຮັລໂຫຼ. ເຈົ້າ ທ່ານພະຄູເຈົ້າ. ແມ່ຫຍັງ? ແມ່ເອີຍ ວັງມົນເຈົ້າ. ອໍ ແມ່ເອີຍ ວັງມົນ ວັງເໜືອ. ເຈົ້າ ວ້າ ໄດ້ໂທຫາທ່ານພະຄູ ແຕ່ວ່າຟັງໃນອັນນີ້ຕຶງວັນນະເຈົ້າ. ອໍ ຟັງຢູ່ຕຶງວັນ ແຕ່ບໍ່ໄດ້ໂທ. ເຈົ້າ ທຳມະຍາມເຊົ້າກໍຟັງ. ອໍ ສາທຸ ດີກະ ດີກະ. ເຈົ້າ. ຂອບຄຸນຫຼາຍເນີ. ພ້ອມໄປອັນ ພ້ອມທີ່ທ່ານອາຈານສົມສັກ ທີ່ໄປນ້ຳຖ້ວມເໝືອນກັນນະເຈົ້າ. ອໍ ອະນຸໂມທະນາ ສາທຸ ສາທຸ. ຂອບຄຸນຫຼາຍເນີ ແມ່ເອີຍເນີ. ຈະເລີນພອນ ຈະເລີນພອນ. ແມ່ແກ້ວ ຈະເລີນພອນ. ເຈົ້າ ເຈົ້າ. ຟັງຢູ່ເນາະ. ເອີ ເຂົ້າໃຈດີເດີ. ສາທຸ ທຳມະເພິ່ນວັນນີ້ເໝາະ. ອໍ ຖືກໃຈ ຖືກໃຈ ມີລາງວັນກໍສາທຸ. ເອີ ໜ້າກະ ແກ່ເປັນກຳລັງໃຈເດີ. ດຽວໄປເອົາລາງວັນເນີ ຖ້າອູ້ຖືກໃຈອະ. ເອີ ເອີ ມາເລີຍ. ເອີ ສາທຸ. ເຈົ້າ ເຈົ້າ. ອ້າວ ຂອບຄຸນເນີທີ່ໂທຫາກັນ ຢູ່ດີມີສຸກ. ເຈົ້າ. ຈະເລີນພອນ. ຮັລໂຫຼ. ໄຫວ້ສາພະຄູເຈົ້າ. ອັນນີ້ແມ່ຫຍັງກໍ? ແມ່ເອີຍ. ແມ່ຫຼຽນ ແມ່ຫຼຽນແສງຕໍ. ເອີ ວັງເໜືອເນາະ. ລຳປາງ. ຟັງຄື້ນຫຍັງກໍເນຍ? ຟັງຄື້ນ 94 ເຈົ້າ. ແມ່ຂະຈານລະ? ແມ່ຂະຈານເຈົ້າ. ອໍ ຊັດເຈນດີ ຂອບຄຸນເຈົ້າຂອງເພິ່ນເນີ. ເຈົ້າ ຊັດເຈນດີ. ເອີ ສາທຸ ກຳລັງໃຈຂອບຄຸນເດີ. ເອີ ຂອບຄຸນເນີ ຂອບຄຸນ ສາທຸ ສາທຸ. ເຈົ້າ ຢູ່ດີມີສຸກ ເຈົ້າ ຢູ່ດີມີສຸກ. ອ້າວ ຂອບຄຸນເນີ ທຸກສາຍທີ່ໂທເຂົ້າມາໃຫ້ກຳລັງໃຈ. ເອົາ ໃຜຟັງຢູ່ທາງໃດຈະໂທເຂົ້າມາແນະນຳລາຍການກໍ 064 949 5999 ນະ. ຈະເລີນພອນ. ເຈົ້າ ທ່ານພະຄູ. ແມ່ຫຍັງ? ແມ່ສຸກແກ້ວ ແມ່ສຸກແກ້ວ ບ້ານສິລາພອນ. ບ້ານຮ່ອງລະປູນ. ບ້ານຮ່ອງລະປູນເດີ. ສາທຸ. ຟັງທ່ານພະຄູ ເມື່ອເລີ່ມເຂົ້າລາຍການແລ້ວເດີ. ໂອ້ ສາທຸ ສາທຸ. ໂອ້ ຮັກສາສິນຫ້ານີ້ມັນຈຶ່ງດີທີ່ສຸດເດີ. ດີທີ່ສຸດແລ້ວເນາະ. ເຈົ້າ ດີທີ່ສຸດໄປເລີຍເຈົ້າ. ດີລະ ສອນລູກສອນຫຼານເນາະ. ເຈົ້າ ກາບໄຫວ້ສາເດີ ທ່ານພະຄູ. ຢູ່ດີມີສຸກ ຢູ່ດີມີສຸກ. ສາທຸ ສາທຸເດີເຈົ້າເດີ. ເຈົ້າ. ຈະເລີນພອນ. ເຈົ້າ ໄຫວ້ສາເຈົ້າ ທ່ານພະຄູເຈົ້າ. ແມ່ມາໄລເນາະ. ເຈົ້າ ແມ່ມາໄລ ປາໄຂ່ໃຕ້ນະເຈົ້າ. ສາທຸ ສາທຸ. ເຈົ້າ. ຟັງຄື້ນຫຍັງ? ເປັນກຳລັງໃຈໃຫ້ສູ່ຕົນຄູ່ອົງນະເຈົ້ານະ. ສາທຸ. ຟັງຄື້ນໃດນີ້? ຄື້ນ 165 ອໍ ເຈົ້າ. ວັດບັນພົດສະຖິດເນາະ. ເຈົ້າ ແມ່ນແລ້ວເຈົ້າ. ອໍ ແມ່ກໍຟັງທຸກວັນນະເຈົ້າ ຄູ່ຕົນຄູ່ອົງນະ. ດີ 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 ສາທຸ ສາທຸ. ບຸນຮັກສາ. ດີລະ ຢູ່ດີມີສຸກເນີ. ຂອບຄຸນຫຼາຍ. ຈະເລີນພອນ. ຈະເລີນພອນ. ໄຫວ້ສາເຈົ້າທ່ານພະຄູ. ແມ່ຫຍັງ? ແມ່ບົວລອຍ ບ້ານສຸກກໍ ຕຳບົນທ່າກໍ ອຳເພີແມ່ສວຍເຈົ້າ. ໂອ້ ຈຽງຮາຍບໍ່ນະ ແມ່ສວຍບໍ່ນະ? ເຈົ້າ ອຳເພີແມ່ສວຍ ຈັງຫວັດ ຟັງຄື້ນຫຍັງ? ເຈົ້າ ຄື້ນ 94 ເຈົ້າ. ແມ່ຂະຈານກະ? ເຈົ້າ ແມ່ຂະຈານ. ແມ່ຂະຈານເຣດິໂອ. ແລ້ວບໍ່ທັນເພິ່ນ. ໂອ້ ອັນນີ້ ຟັງຕະຫຼອດເຈົ້າ ທີ່ຕົນທຸກອົງ. ສາທຸ ໂຊກດີແລ້ວ ໂທຕິດລະວັນນີ້ນະ. ເຈົ້າ ໄດ້ແລ້ວ ອາຈານສົມຊາດກໍໂທບ່ອຍ ແລ້ວຝາກສະຕາງໄປຫອມ ກໍຝາກທີ່ແກ ເພາະວ່າໄດ້ເບີໂທແກເນາະ. ດີລະ ດີລະ ຝາກເພິ່ນກໍໄດ້ເນາະ. ເຈົ້າ ເຈົ້າ. ຂອບຄຸນ ຂອບຄຸນ. ເຈົ້າ ຟັງຕະຫຼອດ. ຢູ່ດີມີສຸກ ຢູ່ດີມີສຸກ. ເຈົ້າ ສາທຸ ສາທຸ ຈະເລີນພອນ. ຂອບຄຸນທຸກສາຍນະທີ່ໂທມາເນີ ນະ ລາຍການສິລິທຳກຳເມືອງ ກໍຂໍອະນຸໂມທະນາຂອບຄຸນກັບດີເຈນັດກໍດີ ອາຈານດັອກເຕີແອມກໍດີນະ ທີ່ເພິ່ນຄອຍນະ ເກາະລິ້ງສັນຍານນະ ລາຍການສິລິທຳກຳເມືອງເຂົ້າສູ່ສະຖານີນະ ບໍ່ວ່າຈະເປັນນະ 106.5 ຂອງວັດບັນພົດກໍດີ ແລະກໍຄື້ນສີຂາວເພື່ອຊາວປະຊາເນາະ ແລ້ວກໍວັດຝາຍຫີນດ້ວຍນະ ບາງເທື່ອເພິ່ນກໍເກາະນະ ຈາກເຟສບຸກໄລເນາະ ແລ້ວກໍອະນຸໂມທະນາກັບຜູ້ທຸກທ່ານທີ່ຟັງທັງເຟສບຸກໄລນະ ເຟສບຸກໄລນະ ບໍ່ວ່າຈະເປັນໂຍມກອນອຸມາ ປັນຍາຄຳ ໂຍມຊຸຕິການ ລອດພະຍັນນະ ໂຍມແມ່ຈົງດີນະ ອັນນີ້ເມືອງຝາງພຸ້ນເນີ ເພິ່ນວ່າໄດ້ແຊໃນເຟສໂດຍ ສາທຸ ໂຍມສະຫງ່າ ລຸ່ມແມ່ນ້ຳວັງນະ ໂຍມສີບານ ພູພັນນະ ໂຍມເພັນ ກາຟັງນະ ໂຍມເພັນສີ ສິງສິລິນະ ຕາດສົມປອຍ ໂຍມແມ່ພິດສະໄໝ ເຂື່ອນຄຳແສນນະ ບ້ານນາງແລເນາະ ກໍໂທເຂົ້າມາ ອ່ານຂໍ້ຄວາມເຂົ້າມາ ໂຍມແມ່ໄພລິນ ຈັນຕະວົງນະ ອັນນີ້ບ້ານໝາກເນາະ ກໍຕິດຕາມທາງເຟສບຸກໄລ ໂຍມກະມົນນັນນະ ອັນນີ້ທາງກຸງເທບພຸ້ນນະ ໂຍມປີແກ້ວນະ ເພິ່ນກໍຕິດຕາມທາງເຟສບຸກໄລນະ ແລ້ວກໍໂຍມພີ່ຕອຍນະ ອັນນີ້ຢູ່ພຸ້ນທາງໃຕ້ພຸ້ນນະ ເພິ່ນກໍໄດ້ຕິດຕາມຮັບຟັງນະ ຮ່ວມທຳບຸນກັບທາງວັດມິ່ງເມືອງມູນຕະຫຼອດນະ ແລ້ວກໍເປັນເຈົ້າພາບຄ່ານ້ຳຄ່າໄຟຄ່າອິນເຕີເນັດ ທີ່ສັດທາຍາດໂຍມທັງຫຼາຍໄດ້ຟັງລາຍການສິລິທຳກຳເມືອງໄດ້ທັງວັນນີ້ນະ ໂຍມຕອຍນີ້ເພິ່ນກໍໄດ້ປະວາລະນານະ ໂອນເຂົ້າບັນຊີວັດມິ່ງເມືອງມູນທຸກເດືອນ ເດືອນລະ 699 ບາດນະ ອະນຸໂມທະນານະ ເປັນຄ່ານ້ຳຄ່າໄຟ ແລ້ວກໍຄ່າອິນເຕີເນັດດ້ວຍ ອະນຸໂມທະນາສາທຸ. ເອົາລະ ໝົດເວລາ ເວລາໝົດ ຂໍລວດລາສັດທາໄວ້ພຽງເທົ່ານີ້. ອາຍຸ ວັນໂນ ສຸຂັງ ພະລັງ.